အမေဒေါ်အောင်ဆန်းစုကြည် ဦးဆောင်တဲ့ အစိုးရဟာ အရင် အစိုးရမဖြစ်ခင်မှာတော့ သူတို့ပြောပုံဆိုပုံက တကယ်ကို အထင်ကြီးခဲ့တယ်။ တကယ့်တကယ် အစိုးရလည်း ဖြစ်လာရော အလကား ဖွတ်။ 师傅 ဒါနဲ့ ဝူခုန်းက ဘာဖြစ်လို့ NLD ကို သွားပြီး ထောက်ခံနေရလဲ 师傅။ 师傅 ဒီကောင် အသားတရားလောက် ဖြစ်နေပြီ 师傅။ မင်းမသိဘဲနဲ့ ဝင်မပြောနဲ့ပါ။ သမ္မတကြီးက ကချင်အရေးကို ပါးစပ်ပိတ်နေတာ မဟုတ်ဘူး 师傅။ သမ္မတကြီးက ကိုယ်ပျောက်မင်းသားဆိုတော့ နိုင်ငံတကာ ကိုယ်ပျောက်ဇာတ်ကားတွေ လိုက်ရိုက်နေတာဖြစ်တယ် 师傅။ ဝူခုန်း၊ သမ္မတကြီးက ကိုယ်ပျောက်မင်းသား လုပ်စားနေတာ အရေးမဟုတ်ဘူး။ ငါတို့ ကချင်ပြည်က စစ်ပြေးဒုက္ခသည်တွေ အစာရေစာငတ်ပြီး သေကုန်တော့မယ် ဝူခုန်းရာ။ တပ်မတော်ကလည်း တမောက်၊ ပြည်သူတွေကို ဒုက္ခမရောက်ရင် ရောက်အောင်လုပ်တယ်။ အဲ့လိုလုပ်လိုက်တော့ KIA တွေက NCA လက်မှတ်ထိုးလာမှာလား။ မဒိမ်းကျင့်တဲ့ တပ်မတော်။ အော် 师傅 တကယ်တော့ စစ်တိုက်တယ်ဆိုတာ မကောင်းပါဘူးကွာ 师傅ရာ။ ကြည့်ပြောပါ ဝူခုန်း၊ တပ်မတော်က ထိုးစစ်ဆင်လာရင် KIA တွေက အသာလေး လမ်းဖယ်ပေးရမှာလား။ စောက်ပူတွေ မပြောပါနဲ့ ဝူခုန်းရာ။ KIA တွေက စစ်မှန်တဲ့ ဖက်ဒရယ်နိုင်ငံလုပ်ဖို့ ကြွေးကြော်ထားတာလည်း မင်းအသိဆုံးပါဗျာ။ ပြည်သားသတ်ဖြတ်သော တပ်မတော် အလိုမရှိပါ။ အလိုမရှိပါ။ မင်းမေနိုး ဒီနိုင်ငံမှာ KBC နဲ့ KIA မရှိ ငါတို့နိုင်ငံ အေးချမ်းပြီး ဗုဒ္ဓနိုင်ငံတော်ကြီး ဖြစ်ပြီကွာ တာကြီးရာ။ တိုက်ပွဲကြား ပိတ်မိနေသော ပြည်သူများကို လွတ်ငြိမ်းချမ်းသာခွင့် ပေးကြပါ။ ပြည်သူကို အလေးမထား၊ ပြည်သူကို လုပ်ချင်တိုင်းလုပ်၊ ထားချင်တိုင်းထားသော တပ်မတော် အလိုမရှိပါ။